གྲངས་མང་ཉུང་འདི་མོ་ཅན་ཟིག་གི་མི་རིགས་ཟིག་ལ་སྦྱར་ན་ད། ད་འཛམ་བུ་གླིང་གི་ཐོག་ནས་ཡིག་འཇོག་མང་ཤོས་དེ་རེད་ཟེར་གོ་ནི་རེད་ད། དེ་ཟེར་གོ་ནི་རེད། ད་ནི་ད་ད་ལྟའི་ཡིག་ཁྱེར་འོང་ནས་ན་ད་གཞན་པ་ཐམས་ཅད་པོ་ཞིག་གི་ས་དང་གནམ་གི་ཞིག་གི་ཁ་ཁ་སོ་སོ་གི་ལོག་ཚར་ཟིག་ཡ། ད་དེ་མོ་རེད། ང་ཅག་གི་དེ་གི་ད་རེད། ད་ཚིག་མཛོད་རིག་པ་དགོས་ན་ནི་བཙལ་ས་མེད་གི། སྐད་ཡིག་དེ་འདྲ་ཉེན་ལྡན་གི་སྐད་ཡིག་གི་རྒྱུ་ཆ་བཙལ་དགོས་ན་ནི་བཙལ་ས་མེད་གི། འོ་ཡ། དེ་གི་ད་རེད། ལུས་ཁམས་བདེ་སྲུང་གི་སྐོར་གི་ནི་དེ་གི་ད་རེད། ཟས་སྤྱོད་གི་དེ་གི་སྐོར་གི་བཙལ་དགོས་ན་ནི་བཙལ་ས་མེད་གི། འོ་ཡ། ད་ཅང་བཙལ་ས་ཡོད་ནི་མ་རེད། ད་ཐམས་ཅད་པོ་དེ་དེ་མོ་རེད། དེ་རིང་ཡིན་ཟིག་གི་ན་འདི་ཚོ་ཐམས་ཅད་པོ་ལ་ཡིན་ན་ཡང་དེ་དགེ་རྒན་རྣམ་པ་ཐམས་ཅད་པོ་ཐུགས་བསམ་ཟིག་བཏང་ནས། ངས་ད་རེས་བཤད་གོ་ནོ་མྱི་རེ་གི་དེབ་གཅིག་རེ་བསྒྱུར་རྒྱུ་ད་དམ་བཅའ་བྱས་བཞག་ནི་ཡིན་ན། འོ་ཡ། དེ་མོ་ཟིག་མ་གཏོགས་པ་མི་དགོས། མྱི་གཅིག་གི་དེབ་གཅིག་བསྒྱུར་ཞོག་འོ་ཡ། མྱི་གཅིག་གི་ལས་ཀ་གཅིག་ལས་ན་དེ་གི་ད་ཆོག་གོ་ནི་རེད། མྱི་གཅིག་གི་ལས་ཀ་མང་བོ་མི་འགྲུབ་གི། མ་འགྲུབ་ནའང་མྱི་གཅིག་གི་དེབ་གཅིག་བསྒྱུར་ཞོག་དེབ་ཆེན་པོ་དཔེར་ན་དེ་འདྲ་དེ་གི་ཅིག་དེབ་ལ་ལ་དེ་ལ་ལྡེབ་མ་1000་ཅན་དེ་མོ་བ་གི། ད་དེ་མོ་ཟིག་ན་མྱི་གསུམ་གི་བསྒྱུར་བཞག་ན་ཡ་ཆོག་གི། ད་ལྡེབ་མ་300་ཅན་དེ་མོ་ན་མྱི་གཅིག་གི་དེ་གི་བསྒྱུར་བཞག་ན། ད་ག་ལེ་བསྒྱུར་ན་དེ་གི་ལྷོད་ལྷོད་ཀྱིས་དེ་གི་ཞོར་ར་དེ་གི་བསྒྱུར་བཞག་ནི་ཡིན་ན། ད་རིང་མཐའ་ཡིན་ན་དེ་འདྲ་དེ་གི་ལོ་གཅིག་ལོ་གཉིས། ལོ་གཉིས་དགོས་མི་དགོས། ལོ་གཅིག་གི་དེ་ནས་བསྒྱུར་གཏོང་གམ། འོ་ཡ། ད་དེ་མོ་ཟིག་ན་ང་ཅག་གི་དེ་གི་ཅིག་ཆི་མོ་བོ་དེ་གི་ཕུན་སུམ་ཚོགས་པ་གི་ལོག་འགྱོ་གི། འོ་ཡ། དེ་མོ་རེད། ད་ཡིན་ནའང་ད་ཐམས་ཅད་པོ་ཁ་གི་བཤད་ནི་རེད། དེ་རེད། ད་ནི་དེ་གི་དོན་སྙིང་བོའི་ཐོག་ནས་ལས་ཀ་ལས་ནི་ད་ཉུང་ཉུང་རེད། དེ་གི་ད་དངོས་གནས་དྲང་ནས་ཨ་ཡིན་སི་ཏན་ཁོང་གི་སྐད་ཆ་ཟིག་བཤད་ཡོད་གི། དེ་ད་དེ་གི་བློ་ཤིན་ཏུ་ནས་ཀྱང་འབབ་གི། དེ་གི་དེའི་ནང་ན་དེ་འདྲ་དེ་གི་ཁོང་གི་ཚིག་ཀ་དེ་གི་གཅིག་བཤད་ཡོད་ནི། ཚིག་ཕྲེང་ཡིག་ཕྲེང་གཅིག་གི་ནང་དུ་ལ་ད་དངོས་གནས་གནད་དོན་ཅན་གི་སྐད་ཆ་བཤད་ཡོད་གི། ཆི་ཟེར་གི་ཟེར་ན། ཅིག་ཡིན་ན་མིན་ན་ཅིག་དེ་གི་ཅིག་ཁ་གི་ཅིག་ཨ་ཙི་ཟེར་གི་འདུག་ནོ་འདི་ད། དོན་དངོས་པོའི་ཐོག་ནས་བཤད་བྱུང་ན་དངོས་གནས་ལས་ཀ་རྩ་བ་ནས་མི་ལས་ནི་ཅན་པོ་ཡིན་ཟེར་གི། ད་དེ་ཚོ་འཛམ་བུ་གླིང་གི་ཐོག་ནས་དེ་གི་སྐད་གྲགས་ཅན་གི་དེ་གི་མཁས་པ་ཡིན་ནི་རེད། དེ་གི་དེའི་སྐད་ཆ་དེ་ཚོ་བསམ་བློ་དེ་འདྲ་དེ་གི་བཏང་ན་བཏང་ས་ཡོད་ནི་རེད། ང་ཅག་གི་ཁ་ཏག་ཏག་གི་བཤད་དེ་བསྡད་ན་མི་ཡོང་གི། དོན་གི་ཐོག་ནས་དེ་གི་དེ་མོ་རེ་བྱས་ནི་ཡིན་ན་ཐམས་ཅད་པོ་ལ་དེ་གི་དེ་ནས་དེ་གི་ཕན་ཐོགས་ཡོད་གི། ད་ངས་སྐད་ཆ་བཤད་རྒྱུ་བོ་དེ་དེ་ཚོ་ཡིན། དེ་ནས་མཇུག་ཏུ་ད་ཐམས་ཅད་པོའི་ནང་ནས་ནི་དེ་གི་འཁོར་དུ་བྱུང་ནས་སྐད་ཆ་བཤད་རྒྱུ་ཟིག་གཅིག་ཡོད་དེ། དེ་གང་ཡིན་ཟེར་ན། ད་ང་ཚོ་ཐམས་ཅད་པོ་དེ་དེ་གི་སྲོལ་རྒྱུན་གྱི་རིག་གནས་འདི་ལ་ཐམས་ཅད་པོ་དེ་གི་མཐོང་ཆེན་བྱེད་དགོས་ནི་རེད། འོ་ཡ། དེ་ངའི་དེ་འདྲ་དེ་གི་བསམ་ཚུལ་ཡིན་དང་ང་མྱི་གཅིག་གི་བསམ་ཚུལ་མིན་ཟེར། འོ་ཡ། མཁས་པ་མང་བོ་དེ་གི་དེ་ཟེར་བོ་ནི་རེད། སྲོལ་རྒྱུན་གྱི་རིག་གནས་འདི་མཐོང་ཆེན་བྱེད་དགོས། འོ་ཡ། དེང་རབས་ཀྱི་རིག་གནས་ཡང་མཁོ། ད་སྲོལ་རྒྱུན་གྱི་རིག་གནས་ཡང་མཁོ། ཁ་རྩང་དེ་རིང་ད་དེ་གི་སྲོལ་རྒྱུན་གྱི་རིག་གནས་ད་རྩ་བ་ནས་མི་མཁོ་ཟེར་གྱི་བོ་འདི་ད། འོ་ཡ། ད་སེམས་ཐག་ཆོད་པ་གི་ཐོག་ནས་དེ་གི་འདི་ད་ནོར་བ་ཡིན་ཟེར། རྩ་བ་ནས་མི་དགོས། སྲོལ་རྒྱུན་གྱི་རིག་གནས་ཡོངས་རྫོགས་ཅང་མི་དགོས་ཟེར་གྱི་འདི། འདི་ནོར་བ་ཡིན་ཟེར། དེ་ཡིན་རྒྱུ་བོ་ཆི་རེད་ཟེར་ནས་ན། ད་དེ་དག་རྒྱུ་མཚན་མང་བོ་ཟིག་གི་ཐོག་ནས་བཤད་ཀྱི་ཡོད་གི། ངས་ད་ནང་བཤད་གི་འདུག་རྒྱུ་བོ་དེ་རེད། སྲོལ་རྒྱུན་གྱི་མཁས་པ་ཨེ་ཡིན་སི་ཏན་ཁོང་གིས་བཤད་ནི་རེད། མི་རྣམས་ཀྱི་དེ་འདྲ་དེ་གི་ད་རེས་ཀུན་སྤྱོད། དེ་ནས་དེ་གི་བསམ་པ། མདོར་ན་བསམ་བློ་བཟང་བོ་ཟིག་ཡོད་ཡོད་པོ་ཐམས་ཅད་པོ་དེ་གང་ནས་བྱུང་ནི་ཟེར། ཆོས་གི་ནང་ནས་བྱུང་ནི་ཡིན་ཟེར། ཆོས་མ་གཏོགས་པ་གཞན་གྱི་ནང་ནས་བྱུང་ས་མེད་ཟེར་བ་ནི་རེད་དོ། ཚན་རིག་གི་ལག་རྩལ་གྱི་ནང་ནས་ཨེ་འབྱུང་། དངོས་ཁམས་རིག་པ་གི་ནང་ནས་བསམ་བློ་དེ་ཨེ་འབྱུང་། འབྱུང་ནི་མ་རེད། གྲངས་རིག་པ་གི་ནང་ནས་བསམ་བློ་དེ་ཨེ་འབྱུང་། དེ་འབྱུང་ནི་མ་རེད། རྫས་འགྱུར་རིག་པ་གི་ནང་ནས་བསམ་བློ་དེ་ཨེ་འབྱུང་། དེ་འབྱུང་ནི་མ་རེད། འོ་ཡ། དེ་ནས་གང་ནས་འབྱུང་ནི་ཟེར་ན། དེ་གི་ཆོས། ད་ང་ཅག་ཆོས་བརྫིས་ན་ཆོག་གི། མ་བརྫིས་ན་ཆོག་གི། ཨེ་ཡིན་སི་ཏན་ཁོང་གི་ཟེར་གྱི་སྐད་ཆ་གི་དེ་གི་ངས་ཁོང་གི་དེ་གི་སྐད་ཆ་ངོ་མ་བོ་ཡིན་དེ། ཨོ་དེ་ཟེར་ནི་རེད། ད་ང་ཅག་གིས་ཆོས་བརྫིས་ན་ཆོག་གི། མ་བརྫིས་ན་ཆོག་གི། སྲོལ་རྒྱུན་གྱི་རིག་གནས་བརྫིས་ན་ཆོག་གི། དེར་ཡིན་དུས་འདིའི་ནང་དུ་ན་ད་དངོས་གནས་དྲང་ནས་དེ་གི་ད་བསམ་བློ་ཟིག་ཟེར་ན། དེ་གི་ང་ཅག་གི་སྤྱི་ཚོགས་ཚེ་ཕྱི་མ་ད་དེ་ཚོ་ཧ་ཟེར་དུས་ཞོག་ཚེ་འདི་ཏག་ཏག་གི་དབང་དུ་བྱས་ན་ཡང་དེ་གི་ད་སྤྱི་ཚོགས་དེ་འདྲ་དེ་གི་ཡར་རྒྱས་འགྱོ་རྒྱུ་དང་ནི། འགྲོ་བ་མིའི་རིགས་ད་ནི་དེ་གི་ད་ང་ཅག་དཔེར་ན་དེ་གི་ཆུང་ས་ནས་བོད་གི་མི་རིགས་ཡིན་ནམ་བསམ་བློ་བཏང་ན། བདེ་སྐྱིད་འབྱུང་སྐྱིད་གི་དེ་གི་རྩ་བའི་དེ་འདྲ་དོན་དག་གཅིག་ད། ད་འདི་ནང་ན་ཡོད་གི་ཡོད་ནི་རེད་ཟེར་ནི་རེད། སྲོལ་རྒྱུན་གྱི་རིག་གནས་ནང་ཡོད་ནི་རེད། དེ་རིལ་གྱིས་ཧ་ར་གཡུག་ག་ཞོག་ད་ན། འོ་ཡ། ད་དེ་ནས་ད་ང་ཅག་གི་དེ་འདྲ་དེ་གི་ད་དཔལ་འབྱོར་གང་འདྲ་ཡར་རྒྱས་སོང་ནི་ཡིན་ནའང་དེ་གི། འོ་ཡ། ད་ངས་ད་རེས་ཟེར་གྱི་ཡོད་དེ་རེད། ནུབ་ཕྱོགས་གི་ནི་དེ་གི་ཡོ་རོབ་གི་དེ་འདྲ་དེ་གི་དཔལ་འབྱོར་ད་དེ་མོ་ཟིག་དེ་གི་ཡར་རྒྱས་འགྱོ་དགོས་ན་ད་རུང་ལོ་ཆི་མོ་ཟིག་དགོས་ཀྱི་རེད། གལ་ཏེ་དེ་མོ་ཟིག་སོང་ནི་ཡིན་ནའང་དེ་གི་ད་ཡོ་རོབ་གི་ད་ཆི་ཟེར་བ་གི། རིན་ཐང་གི་ལྟ་བ་འདི་ལ་ནི་དེ་གི་ད་ཅུང་ཟད་དུ་འགྱུར་བ་འགྱོ་གོ་ནི་རེད། འོ་ཡ། དེ་རིགས་ཡིན་དུས་དེ་སྲོལ་རྒྱུན་གྱི་རིག་གནས་འདི་ད་མར་འཕེན་མི་ཉན་ཟེར། ཡིན་ནའང་སྲོལ་རྒྱུན་གྱི་རིག་གནས་འདིའི་ནང་ན་དེ་གི་ང་ཅག་གི་དེ་གི་ཁ་སང་དེ་རིང་གི་དུས་རབས་འདི་ད་ཅུང་ཟད་ཅུང་ཟད་ཅིག་ད་ཟས་སྤྱོད་ཀུན་སློང་གང་གི་ཐད་ནས་ཡིན་ན་ཅུང་ཟད་ཅུང་ཟད་མ་འགྲིག་པ་འདྲ་འདྲ། ཅུང་ཟད་ཅུང་ཟད་མ་མཐུན་པ་འདྲ་འདྲ་དེ་མོ་ཡོད་ན། ད་གནས་སྐབས་སུ་ང་ཅག་གིས་མཚམས་དེ་བཞག་ན་ཆོག་ནི་རེད། གནས་སྐབས་སུ་དེ་མཚམས་གི་བཞག་ན་ཆོག་ནི། ཡིན་ན་སྲོལ་རྒྱུན་གྱི་རིག་པ་ཐམས་ཅད་པོ་དག་མར་འཕེན་ཟེར་གྱི་འདིའི་ནང་ན་ད། འདི་ད་དངོས་གནས་དྲང་ནས་དག་ད་ཉེན་ཁ་ཅན་གྱི་དག་སྐད་ཆ་རེད། འདི་དངོས་གནས་དྲང་ནས་ཡོངས་རྫོགས་གོ་ནི་སྲོལ་རྒྱུན་གྱི་རིག་པ་དེ་མར་དོར་གྱི་དབང་དུ་བྱས་ན་ད། ད་ད་རེས་མི་རིགས་གཅིག་པོ་དེ་སར་དག་མཉམ་དུ་བསྡམས་ནས་བཅིངས་ནས་ཡོད་པའི་འཆིང་ཐག་ལ་ནི་ད་དག་སྐྱུག་སྐྱུར་ནི་ད་དག་འདྲ་འདྲ་རེད། དེ་ད་རེས་ངས་གོང་ནས་དག་བཤད་མ་ཐག་པ་དེ་ཚན་རིག་གི་དག་སྡོམ་ཚིག་ཟིག་རེད་མ་གཏོགས་པ་དག་དེ་ངས་བརྫུན་ཟིག་མ་རེད། དེ་འདྲ་ཡིན་དུས་དག་ད་སྲོལ་རྒྱུན་གྱི་རིག་གནས་འདི་གལ་ཆེན་རེད། སྲོལ་རྒྱུན་གྱི་རིག་གནས་མར་འཕངས་ངེ་ཁྱེར་འོང་ད་འཕེན་ས་མ་སོང་ངེ་ད་ཕྱིར་ལེན་གི་ཡོད་ནོ་དེ་ཨེ་རིག་གི་དག་དེ་ལྟར་དགོས་ནི་རེད། དེ་འདྲ་ཡིན་དུས་དག་ང་ཅག་གི་སྲོལ་རྒྱུན་གྱི་རིག་གནས་དེ་དགོས་ནི་རེད། ཡིན་ན་སྲོལ་རྒྱུན་གྱི་རིག་གནས་ཏག་ཏག་མ་གཏོགས་པ་གཞན་མི་དགོས་ཟེར་གི་མེད། དེང་རབས་ཀྱི་རིག་གནས་དགོས་ནི་རེད། དགོས་ཡི་དག་ད་ང་ཅག་གི་ཡིག་སྒྱུར་དང་འདི་ཚོའི་ཐོག་ནི་ཐམས་ཅད་པོ་ནུས་པ་རེ་སྐྱེད་དགོས་ཟེར་གྱི་དེ་དགོས་ཡི་རེད་མ་གཏོགས་པ་མ་དགོས་ན་ད། ད་དེ་ཡི་གེ་དེ་ཆ་ག་མ་བསྒྱུར་ད་དེ་མེད་ན་དགའ་ནི་རེད་ཟེར་གྱི་རེད། དེ་ཟེར་གི་ཡོད་ནི་མ་རེད། དེ་དགོས་ནི་རེད། རེད། ད་སྲོལ་རྒྱུན་གྱི་རིག་གནས་དེ་ད་ཡིན་དང་མིན་ད། དེ་དེའི་ཐོག་ཡར་དེ་བསྒྱུར་དགོས་ཟེར། དེ་འདྲ་ཡིན་དུས་ད་ང་ཚོའི་དེ་གི་ཅིག་ནུབ་ཕྱོགས་ཀྱི་དེ་གི་ཅིག་དེ་གི་ཟེར་ལུགས་འགའ་རེ་འགའ་རེ་དེ་ཡོང་ནས་བོད་ཀྱི་སྲོལ་རྒྱུན་གྱི་རིག་གནས་ཀྱི་ཐོག་བ་བསྒྱུར་ན། དེ་ད་དེ་འདྲ་དེ་གི་ད་རེས་ད་ར་མགོ་ལུག་བཞར་གི་ལོག་ཡོད། འོ་ཡ། དེ་ལྟར་དགོས་ནི་རེད། ཆོས་ཟེར་གྱི་མྱིང་གཅིག་མ་གཅིག་མེད། སྲོལ་རྒྱུན་གྱི་རིག་གནས་ཟེར་གྱི་མྱིང་གཅིག་མ་གཅིག་མེད། དོན་དག་ཐ་དད་སོ་སོ་ཡིན། དེ་འདྲ་ཡིན་དུས་དེ་གི་ཅིག་དེ་གི་ནུབ་ཕྱོགས་ཀྱི་སྡོམ་ཚིག་གཅིག་གཉིས་རེ་བཞག་ནོ་འོ་དེ། དེ་ཁྱེར་ཡོང་ནས་དེ་འདྲ་དེ་གི་བོད་ཀྱི་སྲོལ་རྒྱུན་གྱི་རིག་གནས་ཀྱི་ཐོག་བཞག་ན། དེ་ར་མགོ་ལུག་བཞར་ཡིན་དེ་གི། དེ་མི་ཤེས་ནི་ཐམས་ཅད་པོ་དེ་རིང་འཇོག་ནི་རེད་ནི། མི་ཤེས་ནི་ཟིག་གི་དེ་འཇོག་ཡང་མི་འཇོག་དེ་མོ་ཡིན་དུས་དེ་དགེ་རྒན་རྣམ་པ་ཐམས་ཅད་པོ་ཡིན་ན་ཅིག་དེ་གི་སྲོལ་རྒྱུན་གྱི་རིག་པ་ལ་དེ་གི་ཅིག་དེ་གི་ད་སྐྱོན་འདི་ལྟ་བ་དང་། སྲོལ་རྒྱུན་གྱི་རིག་པ་ཡོངས་རྫོགས་ལ་ཅིག་དེ་གི་ད་རེས་ད་སྡུག་པོ་ཅིག་མཐོང་ཆུང་བརྙས་བཅོས་དེ་རིགས་བྱས་ཏེ། ད་ང་ཅག་གི་མི་རིགས་འདི། འོ་ཡ། ད་ས་གོ་ལའི་ཐོག་ནས་དེ་གི་ད་མེད་པ་ཆགས་ཀྱི་འགོ་རྩོམ་ནི་རེད་ཟེར་གྱི་དེ་ད་ངས་བརྫུས་ནི་མ་རེད། འོ་དེ་ད་འཛམ་བུ་གླིང་གི་རྒྱལ་སྤྱིའི་ཐོག་གི་དེ་གི་མཁས་པ་རྣམས་ཀྱིས་ཞིབ་འཇུག་བྱས་ནས། ནམ་ཟིག་ག་དེ་འདྲ་རང་གི་སྲོལ་རྒྱུན་གྱི་རིག་གནས་དང་དེ་གི་ཆོས་ལུགས་ལ་ནི་དེ་གི་མཐོང་ཆུང་བྱས་ཡོང་ནི་ཡིན་ན། དེའི་ཉིན་པར་ནས་ད་སྐད་རིགས་འདི་དེ་གི་མར་ར་མེད་པ་ཆགས་ཀྱི་འགོ་བཟུང་ནི་རེད་ཟེར་གྱི་དེ་ད་ངས་བརྫུས་ནི་མ་རེད། འོ་ཡ། དེ་འདྲ་ཡིན་སོང་ནི་འདི་མོ་གི་སྐད་ཆ་འདི་ཧ་ཅང་དེ་གི་ཉེན་ཁ་ཆེ་བའི་དེ་གི་སྐད་ཆ་རེད། དེ་འདྲ་ཡིན་ན་ང་ཅག་གི་སྲོལ་རྒྱུན་གྱི་རིག་པ་གི་ནང་ནས་དེ་གི་ཅིག་དེ་གི་དུས་རབས་འདི་དང་དེ་གི་མཐུན་ནི། འགྲོ་བ་མིའི་རིགས་ལ་དེ་འདྲ་དེ་གི་ཕན་ཐོགས་ཡོད་ནི། སེམས་ཅན་ཐམས་ཅད་པོ་ལ་དེ་གི་ཕན་ཐོགས་ཡོད་ནི། འོ་ཡ། དེ་མོ་སྐོར་ང་ཅག་གི་སྲོལ་རྒྱུན་གྱི་རིག་གནས་འདིའི་ནང་ན་ད་དངོས་གནས་དྲང་ནས་དེ་གི་དུས་རབས་བརྒལ་བའི་དེ་འདྲ་དེ་གི་བསམ་བློ་དེ་ད་འདི་ནང་ན་ཡོད་ནི་རེད། འོ་ཡ། དེ་ཡོད་ན་ད་དངོས་གནས་དེ་ཞིག་དེ་གི་ལྟ་དགོས་ནི་རེད། ད་ངས་དེ་རིང་དགེ་རྒན་རྣམ་པ་ཐམས་ཅད་པོ་དེ་གི་སྲོལ་རྒྱུན་གྱི་རིག་པ་ལ་ཧ་ཅང་གི་ནི་དེ་འདྲ་དེ་གི་ད་ཞིབ་འཇུག་ཡོད་ནི། ཅིག་དེ་གི་ནང་བཞིན་ཆུད་དེ་བསྡད་ཡོད་ནི་དེ་མོ་ཡང་མང་བོ་རེད། ཡང་ཅིག་དེ་གི་སྲོལ་རྒྱུན་གྱི་རིག་པ་ཤེས་ཤེས་བརྫིས་ན་ཅིག་ད་མ་དུས་སྔ་མ་ནས་སུམ་རྟགས་དག་གསུམ་དེ་མོ་ཁི་ཅིག་ཁི་ཅིག་རེད། དེ་མོ་རེད་མ་གཏོགས། དཔེར་ན་སྟག་གི་སྤུ་ཉག་མ་ཟིག་ལ་བཟུང་ནས་ནི་དེ་གི་ད་ངས་སྟག་འཛིན་མྱོང་བ་བརྫིས་ནས་འོ་འདྲ་བོ། དེ་མོ་གི་ལོག་བསྡད་འོ་ནི་དེ་གི་ད་དེ་མོ་ཡང་དེ་གི་ཡང་ཅིག་ཁ་ཁེར་ཁ་ཁེར་ཡོད་རྒྱུ་རེད། དེ་གི་དེ་འདྲ་ཡིན་དུས་དེ་གི་སྲོལ་རྒྱུན་གྱི་རིག་གནས་དེ་ད་དངོས་གནས་དྲང་ནས་དེ་གི་གཏིང་ཚུད་པ་ཟིག་དེ་གི་ད་སོ་སོའི་དེ་འདྲ་ཅིག་ཞིབ་འཇུག་ཟིག་ཡེད་རྒྱུ་བོ་ནི་ད་གལ་ཆེན་པོ་རེད། ངས་དེ་རིང་དགེ་རྒན་ཐམས་ཅད་པོ་ཆོས་ཉམས་སུ་ལེན་དགོས་རེད། སྒོམ་རྒྱོབ་ཟེར་དེ་ཟེར་གི་མེད། སྲོལ་རྒྱུན་གྱི་རིག་གནས་ལ་ཞིབ་འཇུག་བྱེད་དགོས་ནི་རེད་ཟེར་གོ། སྲོལ་རྒྱུན་གྱི་རིག་གནས་འདི་ལ་ཞིབ་འཇུག་ཟིག་མ་བྱས་ན་ད་ཅིག་དེ་གི་ད་དེ་སྤྱི་ཚོགས་ཟིག་ནས་ཅིག་གཅིག་རེད་མིག་རེད་གཅིག་རེད་ཟེར་ད་རྩ་བ་ནས་མི་ཤེས་མཁན་ཏག་ཏག་གི་དེ་གི་བཟོས་བསྡད་ན། དེ་ད་ཉེན་ཁ་ཆེན་པོ་ཟིག་རེད། འོ་ཡ། མི་རིགས་འདི་ལ་ཉེན་ཁ་ཟིག་སྐད་རིགས་འདི་ལ་ཉེན་ཁ། དེ་ནས་ད་ཐམས་ཅད་པོ་ལ་ཉེན་ཁ་ནས་ཉེན་ཁ་གི་ལོག་འགྱོ་ནི་རེད། དེ་རིགས་ཡིན་དུས་ད་སྲོལ་རྒྱུན་གྱི་རིག་གནས་འདི་ལ་དེ་འདྲ་དེ་གི་བསྟུན་དགོས། སྲོལ་རྒྱུན་གྱི་རིག་གནས་འདིའི་ནང་ནས་ད་ང་ཅག་གི་དེ་གི་སྤྱི་ཚོགས་འདི་ལ་དེ་གི་མཁོ་ཡོད་ནི་མང་བོ་ཟིག་ཡོད་ནི་རེད། དེ་ཚོ་ད་ང་ཅག་གི་ཡར་རྩལ་འདོན་བྱས་ཀྱི་རུང་། དེའི་ཐོག་ལ་ད་ཅིག་དེ་གི་ཁ་སང་དེ་རིང་གི་དེ་གི་ཚན་རིག་གི་ལག་རྩལ། དེང་རབས་ཀྱི་རིག་པ། འོ། འདི་ཟུང་འབྲེལ་ཟིག་བྱས་ན་ད། ད་དེ་འདྲ་དེ་གི་དངོས་གནས་དྲང་ནས་མིང་དོན་དང་ལྡན་པ་གི་སྒོ་ནས་དེ་གི་ད་ཡར་རྒྱས་ཟེར་རྒྱུ་བོ་དེ་གི་ད་དེ་མོ་ཟིག་གི་ཐོག་ནས་དེ་གི་ད་འགྱོ་ནི་རེད་བརྫིས་ན་དེ་གི་ཆོག་ནི་རེད། དེ་རེད་ནི་དེ་གི་ད་དེ་ཐམས་ཅད་པོ་ལ་བསམ་བློ་ཟིག་དེ་གི་བཏང་རོགས་གྱིས། དགེ་རྒན་རྣམ་པ་ཐམས་ཅད་པོ་ནི་དེ་གི་འདི་ཚོ་ལ་བསམ་བློ་བཏང་དགོས་རེད། དེ་རིང་དགེ་རྒན་རྣམ་པ་ཐམས་ཅད་པོ་ལ་འདི་ཞུ་དགོས་རྒྱུ་གི་རྩ་བ། དགེ་རྒན་ནི་དེ་འདྲ་དེ་གི་ད་ང་ཅག་གི་དེ་གི་ད། མ་འོངས་པའི་དེ་འདྲ་དེ་གི་ད་རེ་བ་བཅའ་ས་གི་དེ་ཅིག་མི་རབས་རྗེས་མ་འདི་བཟང་བོ་ཡིན་ན་འདྲ། ངན་པ་ཡིན་ན་འདྲ། འོ་ཡ། ལེགས་པའི་ལམ་དུ་དེ་གི་ཁྲིད་ན་འདྲ། ད་ལོག་པའི་ལམ་དུ་བསྒྱུར་ན་འདྲ། ད་རྩ་བ་དགེ་རྒན་གཅིག་པོ་རེད། ད་དེའི་དབང་དུ་བྱས་ནས་དེ་གི་ད་རེས་དེ་གི་སྐད་ཆ་བཤད་རྒྱུ་བོའི་རྒྱུ་མཚན་དེ་ཡང་དེ་ཡིན། དེ་རིང་ཡིན་ན་དགེ་རྒན་རྣམ་པ་ཐམས་ཅད་པོ་ཡང་ནི་དེ་གི་ད་འདི་ཚོ་ལ་ཞིབ་གི་བསམ་བློ་ཐོངས། སྲོལ་རྒྱུན་གི་རིག་པ་འདི་ལ་ཞིབ་འཇུག་གྱིས། འདི་ངས་ད་རེས་ཟེར་གྱི་འདུག། ངས་ད་རུང་ཡང་ཟེར་ཡིན། ནུབ་ཕྱོགས་གི་སྡོམ་ཚིག་མང་པོ་བཀོད་ཡོད་ནི་རེད་དེ་གི། ཆོས་གི་ཐོག་སྡོམ་ཚིག་མང་པོ་བཀོད་ཡོད་ནི་རེད། ཆབ་སྲིད་ཀྱི་ཕྱོགས་ནས་བཤད་ཡོད་ནི་རེད། དཔལ་འབྱོར་རིག་པ་གི་ཐད་ནས་བཤད་ཡོད་ནི་རེད། དེ་ནས་ད་དེང་དུས་དག་མཚན་ཉིད་རིག་པ་གི་ཐད་ནས་བཤད་ཡོད་ནི་རེད། སོ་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 བཤད་ས་མིན་ས་ས་གི་ནི་དེ་བཤད་ལུགས་མང་པོ་བཤད་ཡོད་ནི་རེད། རེད། ད་དེ་ཁོང་ཚོའི་དེང་དུས་དག་གི་ད་རེས་དེ་སྲོལ་རྒྱུན་གྱི་རིག་པ་དེ་རེད། དེའི་སྲོལ་རྒྱུན་གྱི་རིག་པ་དེ་ང་ཅག་གི་ཤར་ཕྱོགས་ཀྱི་སྲོལ་རྒྱུན་གྱི་རིག་པ། དེའི་ནང་ནས་ཀྱང་ང་ཅག་གི་བོད་ཀྱི་དེང་དུས་སྲོལ་རྒྱུན་གྱི་རིག་པ་འདི་ལ། ད་དེ་གི་སར་འགེབས་ཐུབ་ནི་རེད་ཟེར་ན་དེ་འགེབས་ཐུབ་ནི་མ་རེད། དེ་འགེབས་ཐུབ་ན་སྐྱེས་ན་ང་ཅག་གི་དེ་གི་ད་རང་གི་རིག་གནས་གདེང་དེ་གི་ཕུགས་མ་གོ་ནོ་རེད། དེ་འགྲིག་རེད་ནི། དེ་འདྲ་ཡིན་ན་ད་བོད་པ་ཟིག་དེ་ཡིན་ན་ཐོག་དང་པོ་ད་བོད་ཀྱི་རིག་གནས་ཀྱི་ཕུགས་ཤེས་རྒྱུ་བོ་དེ་ཧ་ཅང་གལ་ཆེན་པོ་རེད། དེ་ཤེས་ཚར་ནས་བཟུང་སྟེ་དེ་ནས་ད་ང་ཅག་གི་དེ་གི་ད་ཁ་སང་དེ་རིང་གི་ཅིག་དེ་གི་ད་དཔལ་འབྱོར་གྱི་དེང་དུས་དེ་གི་སྐོར་ཡིན་ན་འདྲ་གི། ད་ཤེས་རིག་འདྲ་དང་མི་འདྲ་ཅིག་དེ་གི་ད་དབྱར་ཁ་དེ་གི་སྤང་ལ་ཤ་མོ་རྡོལ་བ་འདྲ་བ་ཟིག་གི་ཤེས་རིག་དེ་མོ་ཟིག་མང་ནི་རེད། ད་ཅིག་དེང་དུས་དེ་གི་རིག་གནས་འདི་ཚོ་ཅིག་དེ་གི་ད་དབྱེ་ཞིབ་དེང་དུས་དེ་གི་མར་དབྱེ་བ་དེ་མོ་ཟིག་དེ་གི་ཞིབ་ནི་རེད། ད་ཡིག་ཆ་དེ་མོ་ཟིག་མང་ནི་རེད། རེད། ད་ང་ཅག་སྐྱེ་བ་ནི་མ་རེད། ང་ཅག་གི་ལུས་བཟོ་རིག་པ་མེད་བོ་དེ་ཚན་རིག་ཟེར་ན་བཟོ་རིག་པ་རེད་ཟེར། ཨོ་ཡ། ད་དེ་མོ་རེད་ཟེར་ཡི་ད་ཡོད་ནི་རེད། ད་དེ་ཟིག་མོ་ཟིག་མ་གཏོགས་པ་ཅང་མ་གི། ད་དེ་ཡིན་ཟིག་གི་ནི་ད་གི་འདི་ཚོ་ཐམས་ཅད་པོ་ལ་ད་གི་དེ་ཞིབ་གི་ནི་ད་གི་བསམ་བློ་བཏང་ནས་ནི་ད་གི་ད་ཕྱོགས་གཅིག་ནས་སྲོལ་རྒྱུན་གི་རིག་པ་འདི་ལ་ད་གི་ད་མཐོང་ཆེན་བྱས། དེ་རིགས་བྱས་ན་ད་དངོས་གནས་དྲང་ནས་ད་གི་ད་ང་ཅག་གི་མ་འོངས་པ་ན་ཡར་རྒྱས་འགྱོ་ཐུབ་ནི་རེད། གལ་ཏེ་སྲོལ་རྒྱུན་གི་རིག་པ་དེ་འདི་མོ་གོ་མི་ཆོད་སྐྱེད། དོན་མི་ཐོན་སྐྱེད། རིན་ཐང་མེད་ཚ་དེ་མོ་ཟིག་ཡིན་ན། ཨོ་ཡ། དེ་ཡིན་ན་དེ་ནས་ངས་ད་ནང་ཟེར་གྱི་དེ་རེད། ད་ནོ་བེལ་གི་བྱ་དགའ་ཐོབ་མཁན་གི་མྱི་དེ་མོ་མང་བོ་ཟིག་གི་ད་འགྲོ་བ་མིའི་རིགས་དེ་གི་ད་མུ་མཐུད་ནས་ཀྱིན་དུ་འཚོ་གནས་བྱེད་དགོས་ན་ཁོང་ཚོ་གི་རིག་པ་ལ་བརྟེན་དགོས་དེ་ཆི་བ་ཟེར་ནི་རེད་དམ། ཨོ་ཡ། ནོ་བེལ་གི་བྱ་དགའ་ཐོབ་མཁན་ཟེར་ན་ད་ཅིག་མི་ཞིག་གི་ཅིག་དེ་གི་ས་ཆུང་ཆུང་ཟིག་གི་ཅིག་ཡིན་ཟེར་ནི་ཟིག་མ་རེད་དེ་གི། དེ་ཡིན་ན་དེ་གི་ད་འཛམ་བུ་གླིང་གི་དེ་གི་མཁས་པ་སྐད་གྲགས་ཅན་དེ་འདྲ་དེ་གི་རིགས་གང་གི་ཐོག་ནས་ཡིན་ན། གསོ་རིག་གི་ཐོག་ནས་ཡིན་ན། མཚན་ཉིད་རིག་པའི་ཐོག་ནས་ཡིན་ན། ཚན་རིག་གི་ཐོག་ནས་ཡིན་ན། ད་ཅིག་རྩེ་མོ་ཐོན་ནས་བསྡད་ཡོད་ནོ་དེ་མོ་ཏག་ཏག་མ་གཏོགས་པ་རང་དེ་བྱ་དགའ་དེ་མི་ཐོབ་ཀ། དེ་མོ་མྱི་མང་བོ་ཟིག་གི་ནི་དེ་གི་ད་ཕྱིར་འཁོར་ནས་སྲོལ་རྒྱུན་གི་རིག་པ་ལ་དེ་གི་སྙབ་འོང་སྐྱེས་བུ་རྒྱུ་མཚན་འདི་ད་གང་ཐུག་ག། ད་ད་ནས་ང་ཅག་གི་སྲོལ་རྒྱུན་གྱི་རིག་པ་མར་མ་དོར་གོང་ནས། ད་དེང་དུས་དེ་གི་ཟུང་འབྲེལ་ཟིག་སོང་ན་དེའི་དགའ་འདྲེ་ནི་མ། ད་ང་ཅག་སྲོལ་རྒྱུན་གྱི་རིག་པ་དེ་མར་དོར་དོར་དོར་མར་འཕངས་ནས། ད་སང་ནང་ཟིག་སྡུག་ཐུག་གི་དེང་དུས་དེ་གི་ད་ཕྱིར་འཁོར་རེ། ཨོ་ཡ། ད་སྲོལ་རྒྱུན་གྱི་རིག་པ་གི་ཅིག་ཡིན་ནི་འཛིན་ནི་ན། ད་དེ་དུས་ཐམས་ཅད་པོ་བརླག་ཚར་ནི་རེད། དེ་གི་བརླག་ཚར་དུས་ད་ཆི་ཟིག་གང་ནས་དེ་གི་སྲོལ་རྒྱུན་གྱི་རིག་པ་གང་ནས་འབྱུང་དགོས་ནི། དེ་འབྱུང་ཁ་མི་ཉན་གི། དེ་མོ་རེད་ནི་དེ་གི་སྲོལ་རྒྱུན་གྱི་རིག་པའི་ཐོག་ན་ཡོད་པའི་བསམ་བློ་འདི་ཚོ་ནི། ད་དངོས་གནས་དྲང་ནས་ཅིག་རིན་ཐང་དང་བྲལ་བའི་དེ་གི་བསམ་བློ་དེ་མོ་ཡིན་གི་ཡོད་ནི་རེད། རིན་ཐང་དང་བྲལ་བའི་དེ་གི་བསམ་བློ་ཡིན་ནི་རེད། དེ་རིགས་ཡིན་ཟིག་གི་ནི་དེ་གི་འདི་ཚོ་དེ་གི་ད་ནུས་པ་ཡར་ཅིག་སྤེལ་ན་ནི། ད་ང་ཆོ་དེ་གི་བོད་གི་ནང་ནས་ཡིན་ན་དངོས་གནས་དྲང་ནས་ཅིག་དེ་གི་འདི་མོ་བོ་ནི་དེ་གི་ང་ཅག་གི་སྲོལ་རྒྱུན་གི་རིག་པ་དེ། ད་སློབ་གྲྭ་གི་ནང་ནས་ཅིག་ཁྱབ་བརྡལ་བཏང་ནི། སྲོལ་རྒྱུན་གྱི་རིག་པའི་དེ་གི་བསམ་བློ། གཞན་ཕན་གི་བསམ་བློ། ད་རང་དོན་མེད་པའི་ཐོག་ནས་སྤྱི་ཕན་གི་བསམ་བློ་འདི་རྩལ་འདོན་བྱས། ཁྱབ་བརྡལ་ཟིག་བྱས་བཏང་ན་ད། ད་དེ་རིང་ང་ཅག་གི་དེ་འདྲ་དེ་གི་ཅིག་ཡི་གེ་ཅིག་དེ་གི་རྒྱུ་ཆ་གཅིག་གཉིས་ཟིག་བཙལ་དགོས་ན། ད་ཡ་བཏགས་བཙལ་དགོས་ན་མེད། མ་བཏགས་བཙལ་དགོས་ན་མེད། ཧ་བཏགས་བཙལ་དགོས་ན་མེད། དེ་མོ་ཟིག་བྱུང་ན་ཡིན་གྱི་མ་རེད། ད་དེ་མོ་རེད་ནི། དེ་ཡིན་ཟིག་གི་ནི་དེ་གི་སྲོལ་རྒྱུན་གྱི་རིག་པ་འདི་ལ་རིན་ཐང་ཡོད་ནི་རེད། ཡིན་ནའང་སྲོལ་རྒྱུན་གྱི་རིག་པ་གཅིག་པོ་འདི། འོ་ཡ། ད་ཀུན་ཤེས་ཡིན། ཀུན་བྱེད་ཡིན། ཀུན་ནུས་ཡིན། དེ་མ་གཏོགས་པ་གཞན་པ་ཐམས་ཅད་པོ་དགོས་ནི་མ་རེད། འོ་དེ་ཟེར་གི་མེད། རང་རང་སོ་སོ་རིག་པ་རེ་རེ་ལ་དེ་གི་ད་ནུས་པ་རེ་རེ་ཡོད་ནི་རེད། ནུས་པ་རེ་རེ་གི་ནི་དེ་གི་འགྲོ་བ་མིའི་རིགས་ཀྱི་དེ་གི་ད་སྡུག་བསྔལ་རེ་རེ་བསལ་ནི་རེད། བདེ་བ་རེ་རེ་བསྐྲུན་ནི་རེད། དེ་གི་དེ་རིགས་ཡིན་དུས་དེ་གི་འདོད་པ་རེ་རེ་བསྒྲུབ་ནི་རེད། དེ་རིགས་ཡིན་དུས་འདི་གཉིས་པོ་དེ་གི་ད་མཉམ་དུ་ཟིག་དེ་གི་ཡོང་ཐུབ་རྒྱུ་དང་། འདི་གཉིས་ཀ་འདྲ་མཉམ་ཟིག་ཡོང་ཐུབ་རྒྱུ། དོ་མཉམ་ཟིག་ཡོང་ཐུབ་རྒྱུ། འདི་ད་དངོས་གནས་དྲང་ནས་དེ་གི་མ་འོངས་པའི་འཕེལ་རྒྱས་ཀྱི་ཁ་ཕྱོགས་དེ་དེ་ཡིན་ནི་རེད། ད་ལོ་100 200 ཕལ་ཆེར་ལོ་100འདི་མོ་གི་ཐོག་ནས་ད་ང་ཅག་གི་ཡོད་ནི་མ་རེད་མ་གཏོགས་པ། དེའི་ཐ་ཚོད་ན་ད་འདིའི་རིན་ཐང་འདི་ད་དེ་བས་ཀྱང་ལྷག་པར་མངོན་ནི་རེད། ད་དེ་རིང་བས་ཀྱང་དེའི་སྐབས་སུ་དེ་གི་དེའི་རིན་ཐང་འདི་མངོན་ནི་རེད། དེའི་སྐབས་སུ་ན་དེ་འདྲ་དེ་གི་ད་འཛམ་བུ་གླིང་གི་མི་ཡོངས་སུ་རྫོགས་པ་ཐམས་ཅད་པོ་ཡང་ནི་དེ་གི་ད་མི་བྱེད་ཐབས་མེད་ཀྱི་སྒོ་ནས། འཕེལ་རྒྱས་ཀྱི་ཁ་ཕྱོགས་དེ་སྲོལ་རྒྱུན་གྱི་རིག་པའི་འཕེལ་རྒྱས་ཀྱི་ཁ་ཕྱོགས་ད་འགྱོ་ནི་རེད། དེ་ཆི་ཟེར་གྱི་རེད། འཛམ་བུ་གླིང་གི་མྱི་ཡོངས་རྫོགས་ཆོས་པ་ཡེད་གཏོང་ནི་རེད་ཟེར་གྱི་རེད་ཟེར་ན་མ་རེད། སྲོལ་རྒྱུན་གྱི་རིག་པའི་ནང་ན་བཤད་ནོ་དེ་གི་ད་རེད། ད་བསམ་བློ་མང་ཆེ་བ་ཟིག་ཡོད་ནི་རེད། དེ་ཚོ་ཐམས་ཅད་པོ་ཞིག་མ་ཡོད་ན། ད་མི་དང་མིའི་བར་དུ་ནི་ཅིག་དེ་འདྲ་དེ་གི་སེམས་ཁུར་བྱེད་རྒྱུ། ཕན་སེམས་བྱེད་རྒྱུ། འོ་ཡ། དེ་ནས་ཁོར་ཡུག་གཏོར་བརླག་ལ་ཡིན་ན་ད་ནི་ཅིག་འདོད་ཆུང་ཆོག་ཤེས་བྱེད་རྒྱུ། ཁ་རྩང་དེ་རིང་ཅིག་འདོད་ཆུང་ཆོག་ཤེས་བཟེས་ཡིག་འབྲུ་བཞི་བཟེས་བཞག་ན། ད་ཅིག་ཐམས་ཅད་པོ་དེ་ད་ཅིག་དེ་རྗེས་ལུས་སུ་འགྱུར་རྒྱུ་ཟིག་ཡིན་ནི་རེད་ཟེར་འདྲ་ད། ད་དངོས་གནས་དྲང་ནས་འགྲོ་བ་མིའི་རིགས་ཀྱི་དེ་འཚོ་བ་གི་དེ་རྩ་བའི་རྩ་དོན་གི་ཚད་གཞི་ངོ་མ་བོ་ད་འདི་ཡིན་ནི་རེད་དེ། དེ་མ་བོ་ནས་བཟུང་སྟེ་དེ་ད་ཁ་སང་དེ་རིང་ལྟོས་དང་། ཨོ་ཡ། ད་རེས་འདི་ཨ་མི་རི་ཀའི་དེ་ཧ་ཅང་སྐད་གྲགས་ཅན་གི་དེ་དུས་དེབ་ཟིག་ལ། གོ་ལ་ཧྲིལ་བོའི་ཚན་རིག་ཟེར་གྱི་ཟིག། གོ་ལ་ཧྲིལ་བོའི་ཚན་རིག་ཟེར་གྱི་ཟིག། དུས་དེབ་སྐད་གྲགས་ཅན་རེད། ད་དེའི་ཐོག་ནས་དེ་འགྲོ་བ་མིའི་རིགས་ཀྱི་ནི་དེ་ཁ་རྩང་དེ་རིང་གི་གནས་ཚུལ་གི་དབང་དུ་བྱས་ནས་ད་བདེ་སྐྱིད་སྒྲུབ་ལུགས། དེའི་ཐོག་ན་ད་དོན་ཚན་ཁ་ཅིག་གི་ཐོག་ནས་དེ་བཤད་ཡོད་རེད། དོན་ཚན་ཁ་ཅིག་གི་ཐོག་ནས། ད་དེའི་ཐོག་ནས་ཆི་ཟིག་རེད་ཟེར་ན། ད་བདེ་བ་བདེ་སྐྱིད་སྒྲུབ་ལུགས་ད་སྒོར་མོ་ཇེ་མང་ང་མངག་དགོས་ཟེར་མེད་གི། ཁང་བ་ཇེ་བཟང་ང་མངག་དགོས་ཟེར་མེད་གི། རླངས་འཁོར་ཇེ་བཟང་ང་མངག་དགོས་ཟེར་མེད་གི། དངུལ་ཁང་ནང་གི་སྒོར་མོ་ཇེ་མང་ང་མངག་དགོས་ཟེར་མེད་གི། ད་དེའི་ནང་ན་ད་འདོད་ཆུང་ཆོག་ཤེས་དག་དོན་ཚན་ལྔ་བརྩིས་བཞག་གི། དག་ལྔ་བོ་ད་འདོད་ཆུང་ཆོག་ཤེས་གི་ནང་ཡེ་གྱིས་སོང་ནི་ཏག་ཏག་རེད། ཚན་རིག་གི་སྡོམ་ཚིག་རེད་མ་གཏོགས་པ། ད་ཆོས་བཤད་ནི་མ་རེད། ཨོ་ཡ། ད་དེ་འདྲ་ཡིན་སོང་དུས་དག་འདིའི་སྲོལ་རྒྱུན་གི་རིག་གནས་ངི་ཆ་ག་ཡིན་ན་དག་ཕྱིར་ན་ཡོད་ནི་རེད། ད་ནི་ཡོད་ནི་རེད། ནུབ་ཕྱོགས་གི་ནི་དག་ད་ལོ་འདི་མོ་ཟིག་གི་རིང་ང་། ཨོ་ཡ། ད་བློ་སྒོ་འབྱེད་པའི་འགུལ་སྐྱོད་ནས་བཟུང་སྟེ། ད་དུས་རབས་ 21པའི་ནང་མ་གཏོགས་ལོ་བརྒྱ་ཕྲག་མང་བོ་ཟིག་གི་ནང་སོང་སོང་ནས་ད་ཕྱིར་ཐོན་ཡོང་དུས། ད་ང་ཞིག་གི་སྲོལ་རྒྱུན་རིག་པའི་ནང་ན་ཡོད་ཀྱི་དེ་ལོག་བསྡད་ཡོད་ཀ། ཨོ་ཡ། ད་ང་ཞིག་སྲོལ་རྒྱུན་གྱི་རིག་པའི་ནང་གི་ཚིག་འབྲུ་བཞི་བོ་དེའི་ཐོག་ཐོན་ན་ཀ་དེ་ཆི་བ་རེད། དེ་བསམ་བློ་ཐོངས་དང་། དེ་མོ་གི་རིན་ཐང་མེད་པ་ཟིག་ནི་ཡིན་ན། འཛམ་བུ་གླིང་གི་དེ་གོ་ལ་ཧྲིལ་བོའི་ཚན་རིག་ཟེར་གྱི་འདིའི་ཐོག་ད་ཅིག་དེ་ཧ་ཅང་གི་ནི་དེ་ཅིག་དེ་ད་རེས་འདི་ན་འདི་ཅིག་ཚད་མཐོན་པོ་ཅན་གི་དེ་མོ་གི་ཅིག་ཚན་རིག་གི་དེ་ཞིབ་འཇུག་གི་ནི་དེ་དཔྱད་རྩོམ་ད་དེ་མོ་མ་གཏོགས་པ་བཀོད་གི་ཡང་ཡོད་ནི་མ་རེད། དེའི་ཐོག་ན། དེ་མོ་ཟིག་རེད་དོ། ད་དེའི་ཐོག་ན་ད་བཤད་རྒྱུ་མང་གི། ད་ནི་ད་ང་ཞིག་གི་དུས་ཚོད་ཐོན་རྒྱུ་བ་གི་ད་དེ་མོ་ཟིག་མ་གཏོགས་པ་བཤད་ཚེ་ཡང་མ་གི། མདོ་ཟུར་བསྡུ་ན་ད་གི་སྲོལ་རྒྱུན་གྱི་རིག་པ་ལོག་ཏུ་རེད། ཧྲིལ་བོ་ད་གི་དོར་དགོས་ནི་རེད། ཚང་མ་རྗེས་ལུས་ནི་རེད་ཟེར་གྱི་འདི་ད་ནོར་བ་ཡིན་ནི་རེད། ནོར་བ་ཡིན་ནི་རེད་ཟེར་གྱི་དེ་ད་གི་ད་རེད། ལོ་རྒྱུས་གི་སྟེང་དུ་ད་གི་ད་རེས་འདི་ར་སྤྲོད་བྱས་ནི་རེད། དངོས་ཡོད་གི་འཚོ་བ་གི་ར་སྤྲོད་བྱས་ནི་རེད། འོ་ཡ། དེ་འདྲ་བ་ཟིག་གི་དུས་རབས་གསར་བ་གི་དེ་འདྲ་དེ་གི་ད་རེས་དེ་ཚན་རིག་གི་ནི་དེ་གི་ད་འདས་དེ་འདྲ་དེ་གི་ད་རེས་དེབ་འདི་ར་སྤྲོད་བྱེད་གི་ཡོད་ནི་ཟིག་རེད། དེ་ཡིན་དུས་ངི་ཞིག་གི་འཕེལ་རྒྱས་འགྱོ་དགོས་ན་འདི་གཉིས་པོ་དེ་ནི་དེ་གི་གཅིག་ཡོང་ནས་ད་འཕེལ་རྒྱས་ཟིག་དེ་གི་དེ་སོང་ནི་ཡིན་ན། ད་འཕེལ་རྒྱས་དེ་གི་ད་རེས་ཅིག་དེ་གི་ཅིག་བདེ་ཐང་དང་ལྡན་པའི་འཕེལ་རྒྱས་འགྱོ་ནི་རེད། འཕེལ་རྒྱས་འགྱོ་དགོས་ནི་རེད། ད་འཕེལ་རྒྱས་བདེ་ཐང་དང་ལྡན་པའི་འཕེལ་རྒྱས་འགྱོ་དགོས་མ་གཏོགས་པ་བདེ་ཐང་མ་ཡིན་པའི་འཕེལ་རྒྱས་ཟིག་སོང་ན། ད་ལྟ་ཅན་པོ་དེ་མྱིང་ང་འཕེལ་རྒྱས་ཟེར་གྱི་མྱིང་གཉིས་བཏགས་གོ་ནི་རེད། ད་དོན་གི་ཅང་འཕེལ་རྒྱས་ཡིན་གོ་ནི་མ་རེད། དེ་མོ་རེད་ནི་དེ་གི་དེ་རྣམ་པ་ཐམས་ཅད་པོ་དེ་གི་ད་སེམས་མ་འཛིན་གྲོགས་ཀྱིས། མཇུག་མཐའ་ན་དེ་འདྲ་དེ་གི་ད་ངས་ཐམས་ཅད་པོ་ལ་ཞུ་རྒྱུ་བོ་དེ་དེ་ཡིན། དེ་ནས་དེ་རིང་ངས་སྐད་ཆ་མང་བོ་ཟིག་བཤད་ནི་རེད། བཤད་རྒྱུ་བོ་འདི་ཚོ་ཐམས་ཅད་པོ་སྐད་ཆ་འདི་ཚོ་མཁས་པ་རྣམས་ཀྱིས་ཕྱི་དྲོ་བཤད་རྒྱུ་བོ་འདི་འཛམ་བུ་གླིང་གི་རྒྱལ་སྤྱིའི་ཐོག་གི་དེ་གི་མཁས་པ་ཆེད་ལས་པ་རྣམས་ཀྱིས་དེ་འདྲ་དེ་གི་ད། སྡོམ་ཚིག་དེ་ཡིན། དེའི་ཐོག་ལ་རང་གི་དེ་འདྲ་དེ་གི་ལྟ་ཚུལ་ཉུང་ཤོས་ཉུང་ཤོས་ཟིག་བྲིས་ཡོད། དེ་མ་གཏོགས་པ་གཞན་ཅང་མེད། དེ་ཡིན་ན་དེའི་ཐོག་ལ་ད་ཅིག་ནོར་བ་ཆེན་པོ་ཟིག་ཏུ་ཡོང་དོན་མེད་བསམ་གི། དེ་ནས་སྔ་དྲོ་དེ་གི་བཤད་རྒྱུ་འདི་ཚོ་མང་ཆེ་བ་ཟིག་ཏུ་དེ་གི་ད་ང་ཞིག་གི་དགེ་རྒན་ཟིག་གི་ཡིན་ན་བསམ་པ་དང་སྦྱོར་བ་ཆི་འདྲ་ཟིག་བྱེད་དགོས་གི། དེ་སྤྱིར་བཏང་སུ་ཡིན་ནའང་དེ་གི་གོ་ང་ཞིག་གི་སྲོལ་རྒྱུན་གི་རིག་པའི་ནང་ན་ཡོད་གི། ཡིན་ན་ངས་དེ་སར་དེ་གི་ད། སྐབས་སུ་བབ་པ་ཟིག་དེ་གི་འདི་ཚོ་འདི་ཚོ་དགོས་བསམ་གྱི་ཟིག་ཟེར། དེ་གི་ཕྱོགས་བསྡུས་བྱས་ནས་ནི་དེ་གི་ད་བཤད་ནི་ཟིག་རེད། དེ་ཡིན་ན་དེའི་ནང་ནས་ཅིག་དེ་གི་ད་མ་རེད་པ་དང་ནི་ཅིག་མ་ཉན་པ་དང་ནི་ཅིག་དེ་འདྲ་ཡོད་ན། གཞན་གང་གི་ཡང་དེ་གི་ཚབ་བྱེད་ནི་མ། དེ་མྱི་ང་རང་གི་བསམ་ཚུལ་གི་དེ་ནི་དེ་གི་ཚབ་བྱེད་ཀྱི་མ་གཏོགས་པ་གཞན་ཅང་དེ་གང་ཡང་མཚོན་ནི་མ་རེད། དེ་རིགས་ཡིན་ན་མ་འདང་བ་དང་མ་ཤེས་ས་ཡོད་ན་ཐམས་ཅད་པོ་ནི་དེ་གི་ད་རང་གི་ཅིག་དེ་ནས་ཅིག་དེ་གི་སློབ་སྦྱོང་བྱེད་ཀྱི་རེད། དེ་གི་འཛམ་བུ་གླིང་སྤྱི་ཁྱབ་ཀྱི་གནས་ཚུལ་ལ་ཅིག་དེ་གི་རྒྱུས་ལོན་བྱེད་ཀྱི་རེད། རང་གི་སྲོལ་རྒྱུན་གྱི་རིག་གནས་ལ་རྒྱུས་ལོན་བྱེད་ཀྱི་རེད། དེ་ཆ་ག་མ་འདང་བའི་སྟོབས་ཀྱིས་བྱུང་བའི་དེ་གི་ད་རེད་ད། དེ་མོ་ཟིག་རེད་མ་གཏོགས་པ་དེ་གཞན་པ་ཅང་ཡོད་ནི་མ་རེད་ན། དེ་ནས་དེ་མཁས་པ་རྣམ་པ་ཐམས་ཅད་པོ་འདི་ནས་ཆེད་ལས་ཀྱི་མཁས་པ་རྣམ་པ་ཚོ་རེད། འགོ་ཁྲིད་རྣམ་པ་ཚོ་རེད། དགེ་རྒན་རྣམ་པ་ཐམས་ཅད་པོ་ནི་དེ་གི་ད་སྐད་ཆ་དེའི་ནང་ལ་མི་རེད་པ་དེ་འདྲ་ཡོད་ནི་ཡིན་ན། ད་ཐམས་ཅད་པོ་ནས་ཅིག་དེ་གི་ད་དེ་ལ་ཅིག་ཡོ་བསྲང་འདྲ་བོ་དང་ནི་དེ་གི་ཅིག་དེ་འདྲའི་དེ་གི་ཅིག་ལེགས་བཅོས་འདྲ་བོ་དང་། ད་དེ་འདྲའི་བྱེད་ཀྱི་རེ་བ་ཡིན། དེ་མ་ཡིན་པའི་དེའི་ནང་ནས་ཅིག་ལེགས་པའི་ཆ་ཅིག་དོན་གི་ཐོག་ནས་རེད་བསམ་རྒྱུ་དེ་འདྲའི་ཡོད་ན། ད་དེ་གི་དགེ་རྒན་རྣམ་པ་ཐམས་ཅད་པོ་ཡིན་ན་དེ་གི་ཅིག་ད་སོ་སོ་ཅིག་དེ་གི་100%བོ་དཀའ་མོ་རེད། ཅིག་འདིར་དགོས་འདྲེ་དེར་དགོས་འདྲེ་དེར་དགོས་འདྲེ་ཟེར་བཤད་གི་བསྡད་ན་སེམས་ནང་ཟེར་ཤེས་ནི་རེད། བཤད་ཤེས་འདྲེ་རེད། ད་རང་གི་སོང་ནས་སྒྲུབ་དགོས་ན། འོ་ཡ། ད་དེ་དཀའ་མོ་ཟིག་ཡིན་ནི་རེད། དེ་རིགས་ཡིན་ན་དགེ་རྒན་རྣམ་པ་ཚོ་ཐམས་ཅད་པོ་དཀའ་མོ་རེད། ད་ནི་ཡིན་རུང་མི་རིགས་འདི་ལ་དེ་གི་བསམ་བློ་བཏང་། འོ་ཡ། དེ་ནས་ཅིག་དེ་གི་ད་རེས་ད་འགྲོ་བ་མིའི་སྤྱིའི་རིགས་ཀྱི་དེ་འདྲ་དེ་གི་བདེ་སྐྱིད་ལ་བསམ་བློ་བཏང་ནས། དེ་འདྲ་དེ་གི་ད་ཆེ་ས་ནས་བཤད་ན་དེ་ཆུང་ས་ནས་ཡིན་ན་དེ་གི་མི་རིགས་ཀྱི་རིག་གནས། མི་རིགས་ཀྱི་ཡར་རྒྱས་འདི་ལ་བསམ་བློ་བཏང་ནས། ཅུང་ཟད་ཅུང་ཟད་རང་རང་སོ་སོ་ནས་དེ་གི་ད་ཅིག་ནུས་པ་འདོན་སྤེལ་འདི་འདྲའི་དེ་གི་བྱེད་ཨེ་ཐུབ་མི་ཐུབ་ལྟ་རྒྱུ་དེ་ཐམས་ཅད་པོ་ལ་རེ་བ་ཡིན། དེ་བས་ཁ་ཁ་ཞུ་རྒྱུ་ཅང་མེད། ཐམས་ཅད་པོ་ལ་བཀྲ་ཤིས་བདེ་ལེགས་ཞུ།